ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝຄົນນັ້ນນີ້ນະສາຫັດມາກໆ ຈິງໆ. ຂໍໂອກາດຄູບາອາຈານ ກ່າວທຳມະຈັກເລັກນ້ອຍ. ນະມັດຖຸ ລັດຕະນັດຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍຖວາຍຄວາມເຄົາລົບຄູບາອາຈານ ພະສົງສາມະເນນທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດໂຍມເໝິດສູ່ຜູ້ສູ່ຄົນ ທີ່ໄດ້ສະຫຼະເວລາມາຮ່ວມກັນຈະເລີນກຸສົນໃນຊ່ວງພາກເຊົ້າຂອງມື້ນີ້. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳຈັກເລັກນ້ອຍ. ຣະຈິຕາ ເຢ ຣະຊັນຕິ ຣະຈິຕາ ເຢ ນະ ຣະຊະເຣ ມິດສາທິດຖິ ສະມາທານາ ສັດຕາ ກັດສັນຕິ ທຸກຄະຕິງ. ອະພະເຍ ພະຍະທັດສິໂນ ພະເຍ ຈະ ອະພະຍະທັດສິໂນ ມິດສາທິດຖິ ສະໂມທານາ ສັດຕາ ກັດສັນຕິ ທຸກຄະຕິງ. ພຸດທະພົດບົດນີ້ ພະສຳມາສຳພຸດທະເຈົ້າໄດ້ຕັດໄວ້ໃນຄຳພີຂຸດທະກະນິກາຍທຳມະບົດ. ຣະຊິຕາ ເຢ ຣະຊັນຕິ ຣະຊິຕາ ເຢ ນະ ຣະຊະເຣ ມິດສາທິດຖິ ສະມາທານາ ສັດຕາ ກັດສັນຕິ ທຸກຄະຕິງ. ອະພະເຍ ພະຍະທັດສິໂນ ພະເຍ ຈະ ອະພະຍະທັດສິໂນ ມິດສາທິດຖິ ສະມາທານາ ສັດຕາ ກັດສັນຕິ ທຸກຄະຕິງ. ພະອົງໄດ້ຕັດໄວ້ແບບນີ້. ແລະ ກ່ອນຈະອະທິບາຍຂະຫຍາຍຄວາມຂອງພຸດທະພົດ ເບື້ອງຕົ້ນກໍຂໍອະນຸໂມທະນາບຸນນຳຍາດໂຍມສູ່ຜູ້ສູ່ຄົນ ທີ່ມາຮ່ວມກັນຖວາຍເຂົ້າປາອາຫານຫວານຄາວ ແລ້ວກໍມາຮ່ວມກັນສະມາທານສິນ ປະຕິບັດທຳ ເພື່ອບູຊາຄຸນຂອງພະສຳມາສຳພຸດທະເຈົ້າ ເນື່ອງໃນວາລະວັນວິສາຂະບູຊາ ອັນເປັນວັນຄ້າຍວັນປະສູດ ວັນຕັດສະຮູ້ ແລະ ສະເດັດດັບຂັນທະປະລິນິບພານຂອງພະສຳມາສຳພຸດທະເຈົ້າ. ຄັນວ່າເຂົາເຈົ້າຖາມແມ່ເພັງຄຳ ແມ່ເພັງຄຳກໍຕອບໄດ້ວ່າ ເຈົ້າໄປອີ່ຫຍັງມື້ນີ້? ໄປວັນວິສາຂະບູຊາ ໄປປະຕິບັດທຳບູຊາ. ບູຊາຫຍັງ? ບູຊາພະພຸດທະເຈົ້າ ແມ່ນບໍ່? ເນື່ອງໃນວາລະຫຍັງລະ? ໂອ້ ເປັນວັນຄ້າຍວັນເກີດ ຄ້າຍວັນຕັດສະຮູ້ ແລະ ຄ້າຍວັນສະເດັດດັບຂັນທະປະລິນິບພານຂອງພະສຳມາສຳພຸດທະເຈົ້າ. ກໍຕອບໄປໃຫ້ໄດ້ເລີຍເນາະ. ພວກເຮົາກໍເລີ່ມຕັ້ງແຕ່ມື້ເຊົ້າ ແຕ່ເຊົ້າມືດ. ເພິ່ນຕີລະຄັງປຸກຈັກໂມງ? ຕີ 3 ແມ່ນບໍ່? ຕີ 3 ເພິ່ນຕີລະຄັງ ຕີ 3 ເພິ່ນກະໄຫວ້ພະສູດມົນ ຮອດຕີ 4 ນັ່ງສະມາທິ 45 ນາທີ ຟັງເທດໜ້ອຍໜຶ່ງ. ມື້ເຊົ້ານີ້ພັດມີ ແຂກບໍ່ໄດ້ຮັບເຊີນມາລົບກວນພວກເຮົາເນາະ. ແມງມັນ ແມງມັນມັນມາລົບກວນ ຟັງທຳກໍບໍ່ຄັກປານໃດແມ່ນບໍ່? ນອກຈາກວ່າຖືກແມງມັນມັນມາລົບກວນ ໄປຍ່າງ ຍ່າງຈົງກົມແຕ່ເຊົ້າ ເມື່ອກີ້ນີ້ກໍໄປຍ່າງຈົງກົມ ແລ້ວຄ່ອຍມານັ່ງສະມາທິເນາະ. ບາງຄົນວ່າຍ່າງຈົງກົມໄປກໍໄດ້ລູບຕີນໄປໄວໆ ມັນເປັນຫຍັງຄືເປັນອັນນັ້ນ? ມົດງາມ ມົດງາມມັນ ໂອ້ ມັນຫຼິ້ນງານພວກເຮົາເຫຼືອເກີນ ອຸປະສັກເນາະ ອຸປະສັກຂອງນັກປະຕິບັດທຳນັ້ນ ແມງເມົ່າບໍ ແມງມັນມັນອອກຫັ້ນນະ ມັນຕົກລົງ ພວກແມງມົດງາມມັນກໍມາກິນ ມາກິນແລ້ວມັນກໍເຮັດທາງໄປນຳທາງຫັ້ນເລີຍ. ຄູບາອາຈານຍ່າງໄປ ມັນກໍບໍ່ໄດ້ເບິ່ງໜ້າເດ້ ເອົ້າ ອັນນີ້ອາຈານສີເອ ມັນບໍ່ເບິ່ງເລີຍ. ອັນນີ້ອາຈານແກ່ນຄຳ ມັນກໍບໍ່ເບິ່ງອີກ. ມັນກັດລຽບແມ່ນບໍ່? ຄັນມັນຂຶ້ນນຳໂຕສອງໂຕກໍໄຄເນາະ ຢຽບຕີນລົງໄປໜຶ່ງ ຍົກຂຶ້ນ 30 ເນາະ ລູບອອກນຳກໍບໍ່ທັນ. ແຕ່ວ່າກໍເປັນທຳມະດາເດ້ ເປັນທຳມະດາ ໃຫ້ເຮົາໃສ່ໃຈວ່າເຮົາກຳລັງປາລົບຄວາມພຽນຢູ່ຫັ້ນແຫຼະ. ມັນກັດ ເຮົາກໍລູບອອກເນາະ. ຄັນໄປຮ້າຍມັນເປັນບຸນຫຼືເປັນບາບນີ້ນະ? ຮະ ໄປຮ້າຍມົດນີ້ເປັນບຸນຫຼືເປັນບາບ? ເປັນບາບແມ່ນບໍ່? ນັກປະຕິບັດທຳຈັ່ງໃດປ່ອຍໃຫ້ໃຈເປັນບາບເນາະ? ເຮົາກໍຕ້ອງເຮັດໃຈໃຫ້ເປັນກຸສົນເນາະ. ມັນກຳລັງເຮັດທຸກໃຫ້ເກີດຂຶ້ນແກ່ຕົວເອງເນາະ, ມັນທຸກເນາະ, ມັນຈັ່ງກັດເຮົາ, ມັນໂກດເຮົາເດ້ນີ້ ມັນຈັ່ງທຸກ, ມັນຈັ່ງຄ່ອຍກັດເຮົາ. ເອົາ ລູບມັນອອກຊະ, ມັນຈັ່ງຊິບໍ່ມີໂທດກັດຜູ້ມີສິນ. ແລ້ວກໍໃສ່ໃຈໄປແບບນັ້ນແຫຼະເນາະ. ພວກເຮົາກໍເລີ່ມແລ້ວຕັ້ງແຕ່ເຊົ້າ. ແມ່ນຜູ້ໃດມາທັນມື້ເຊົ້ານີ້ແດ່ນີ້ນະ? ມາທັນມື້ເຊົ້ານີ້ຈັກຄົນ? ຕ້ອງເອົາໃຫ້ຄຸ້ມເດີ. ມາແລ້ວກໍຕ້ອງເອົາໃຫ້ຄຸ້ມ, ຕັ້ງອົກຕັ້ງໃຈເນາະ, ຕາມເວລາທີ່ເພິ່ນກຳນົດໄປຫັ້ນແຫຼະ. ກໍບໍ່ໄດ້ຫຼາຍດອກ, ເຊົ້າກະຊົ່ວໂມງສອງຊົ່ວໂມງ, ບ່າຍກະຊົ່ວໂມງສອງຊົ່ວໂມງ, ແລງກະຊົ່ວໂມງສອງຊົ່ວໂມງ. ອັນກັບໄປແລ້ວກະຈະປະຕິບັດດ້ວຍຕົວເອງຢູ່ທີ່ພັກກໍໄດ້ ຫຼືວ່າຈະພັກຜ່ອນກໍໄດ້. ເວລາສາມມື້ນີ້ອາຈານວ່າມັນກໍຊິໄດ້ບຸນຫຼາຍຢູ່ເດ້ເນາະ, ໄດ້ບຸນຫຼາຍຢູ່. ບາງຄົນບໍ່ກ້າມາເດ້, ອາຍວ່າຊັ້ນ. ອາຍອີ່ຫຍັງຮູ້ບໍ່? ບໍ່ໄດ້ແຕ່ງໜ້າ. ມາປະຕິບັດທຳແລ້ວເພິ່ນບໍ່ໄດ້ແຕ່ງໜ້າ, ມັນບໍ່ຄືບາງຄົນເດ້ເນາະ. ເພິ່ນໄປສະມາທານສິນອຸໂບສົດວ່າຊັ້ນ. ອາດຕະມາຫຼຽວເບິ່ງ ປ້າ ວ່າແມ່ນຊິໄປປະກວດນາງງາມ. ເພິ່ນແຕ່ງໜ້າເພິ່ນຫັ້ນນະ ຂາວເປິນໆຢູ່. ໂອ້ ມັນຊິໄປປະກວດນາງງາມຕິບໍ? ບໍ່ແມ່ນໄປສະມາທານສິນແປດຕິບໍ? ແຕ່ກໍມີເນາະ ເພິ່ນວ່າເພິ່ນສະມາທານສິນແປດ ເພິ່ນວ່າ ແຕ່ຢ້ານຂີ້ຮ້າຍ ຢ້ານບໍ່ງາມ ກໍເລີຍທາແປ້ງເລີຍ. ອາຍວ່າຊັ້ນ ອາຍຄົນອື່ນ. ອາຍຢູ່ບໍ່ ແມ່ອອກພິມພາພອນ? ບໍ່ອາຍເນາະ. ອາຍບໍ່ ແຕ່ງລິ້ນ? ອາຍຄົນອື່ນບໍ່ ບໍ່ໄດ້ແຕ່ງໜ້ານີ້ເຈົ້າ? ບໍ່ອາຍເນາະ. ອາຍ ອາຍຄືກັນ. ແຕ່ງລິ້ນເອີຍ ເຈົ້າກໍໄດ້. ບາງຄົນອາຍ ອາຍທີ່ຕ້ອງຮັກສາສິນ, ອາຍທີ່ຕ້ອງປະຕິບັດທຳ, ອາຍທີ່ຕ້ອງສັນເຂົ້າຄາບດຽວ, ອາຍທີ່ຕ້ອງເຮັດແບບນີ້. ຄົນເຮົານີ້ອາຍຕ່າງກັນເດ້. ບາດຕອນໄປກິນເຫຼົ້າຫັ້ນນະ ເຕັ້ນເບິ່ນຢູ່ກາງບ້ານ ບໍ່ອາຍວ່າຊັ້ນເດ້. ຮ້ອງ ໂອ້ຍ ຮ້ອງເພງຈັກຮ້ອງຊິຫຍັງແຫຼະ. ເວົ້າເລື່ອງລາມົກສົກກະເປດ ບໍ່ອາຍ. ແຕ່ວ່າມາປະຕິບັດທຳລະອາຍ. ຄົນເຮົານີ້ອາຍຕ່າງກັນເນາະ. ອາຈານກໍເລີຍຍົກຄາຖາຂຶ້ນມາເວົ້າມື້ກີ້ນີ້ແຫຼະ, ບຸກຄົນລະອາຍໃນສິ່ງທີ່ບໍ່ຄວນລະອາຍນະ, ບໍ່ລະອາຍໃນສິ່ງທີ່ຄວນລະອາຍ. ເຂົາຊື່ວ່າສະມາທານມິດສາທິດຖິຢູ່. ສັດທັງຫຼາຍເຫຼົ່ານັ້ນຍ່ອມເຂົ້າເຖິງນະລົກ, ພະພຸດທະເຈົ້າວ່າຊີ້ເດ້ເນາະ. ເຄີຍມີເລື່ອງລາວເກີດຂຶ້ນໃນສະໄໝພຸດທະການ. ພະພິກຂຸທັງຫຼາຍເພິ່ນກໍຕື່ນເຊົ້າມາ ເພິ່ນເຮັດກິດຈະວັດຂອງເພິ່ນຫັ້ນນະ, ນຸ່ງສະບົງຊົງຈີວອນແຫຼະເນາະ. ຫຼັງຈາກປາດກວາດລານວັດຮຽບຮ້ອຍ, ນຸ່ງສະບົງຊົງຈີວອນໄປກາບລານໂພ ກາບລານເຈດີ, ນັ່ງຖ້າເວລາອອກບິນທະບາດ. ໄດ້ເວລາອອກບິນທະບາດແລ້ວກໍໄປ. ພໍເຂົ້າໄປບິນທະບາດ ເຫັນພວກນິໂຄນ ພວກຊີເປືອຍ ເຂົາບໍ່ນຸ່ງຜ້ານະ ພໍ່ແມ່. ຊີເປືອຍນີ້ມີສອງປະເພດ ປະເພດໜຶ່ງນີ້ເປືອຍເບິດເລີຍ ອີກປະເພດໜຶ່ງນີ້ປິດທາງໜ້າ. ນຶກພາບອອກບໍ່? ຜູ້ໃດເຄີຍໄປອິນເດຍ ເຫັນເຂົາເຈົ້າຍ່າງທຸດົງ. ພວກນິໂຄນນີ້ເຂົາກໍຍ່າງທຸດົງຄືກັນເດ້. ຍ່າງມັນກໍຟັດຕົງເລັງຕົງເລັງໄປແລ້ວເນາະ ບໍ່ໄດ້ໃສ່ອີ່ຫຍັງແມ່ນບໍ່? ກໍມີແຕ່ຂົນຫາງນົກຍູງໄປຫັ້ນນະ. ອາດຕະມາວ່າ ໂອ້ຍ ຫົວຂວັນເຂົາເຈົ້ານີ້ ພວກນີ້ກໍຍ່າງທຸດົງຕົວນີ້. ຖາມມັນໂຊເຟີ ໄປຖາມໄປໄກ້ນະ ອ້າວ ອັນ ພວກເຂົາເຈົ້າເຮັດຫຍັງ? ເຂົາກໍເດີນທຸດົງເໝືອນທ່ານນັ້ນແຫຼະ ເພິ່ນວ່າ. ພວກນິໂຄນກໍເດີນທຸດົງ. ແຕ່ວ່ານິໂຄນມີສອງປະເພດ, ປະເພດທີໜຶ່ງກະເປືອຍໝົດເລີຍ, ອີກປະເພດໜຶ່ງກະປົກປິດສ່ວນໜ້າໄວ້, ປົກແຕ່ທາງໜ້າ ທາງຫຼັງບໍ່ປົກຫັ້ນນະ. ພວກຄູບາອາຈານໄປອອກບິນທະບາດ ໄປເຫັນ, ເຫັນແລ້ວເພິ່ນກະລົມນຳກັນ, ເພິ່ນສົນທະນາກັນນະ. ອາວຸໂສ, ພວກນິໂຄນທັງຫຼາຍພວກທ່ານນີ້ເນາະ, ພວກທີ່ແກ້ໝົດກັບພວກທີ່ປົກທາງໜ້ານີ້ນະ, ຂ້ອຍວ່າພວກທີ່ປົກທາງໜ້ານີ້ດີໜ້ອຍໜຶ່ງຢູ່ເດ້. ເພາະເຫດໃດ? ຍັງມີຄວາມລະອາຍແດ່ ວ່າຊັ້ນ. ແມ່ນບໍ່ ພໍ່ແອວ່າ? ອັນບໍ່ປົກປິດຈັກໜ້ອຍເລີຍ ມັນໜ້າລະອາຍເຫຼືອເກີນ ແມ່ນບໍ່? ແຕ່ວ່າພວກທີ່ປົກປິດທາງໜ້ານີ້ຍັງໄຄໜ້ອຍໜຶ່ງ ວ່າຊັ້ນ, ຍັງມີຄວາມລະອາຍແດ່. ຄົນນັ້ນໄດ້ຍິນກໍຕອບຂຶ້ນໂລດເດ້, ອາວຸໂສ, ພວກຂ້ອຍບໍ່ໄດ້ປົກປິດຍ້ອນລະອາຍໃດ໋, ຢ້ານຂີ້ຝຸ່ນຖືກ, ຢ້ານຂີ້ຝຸ່ນຖືກ, ຢ້ານອັນພາຊະນະ ອັນຈະ ຂີ້ຝຸ່ນຈະມາຖືກພາຊະນະ ຖືກອະໄວຍະວະສ່ວນຂອງພວກເພິ່ນນະ, ບໍ່ໄດ້ລະອາຍອີ່ຫຍັງດອກ. ໂອ້ ກຳລັງຍ້ອງຢູ່ວ່າ ລະອາຍບໍ່ ຈັ່ງເຮັດຈັ່ງຊັ້ນ. ຍັງດີເດ້ ຄັນຍັງລະອາຍແດ່ນີ້ນະ. ພວກເພິ່ນບອກວ່າ ບໍ່ໄດ້ລະອາຍອີ່ຫຍັງ ວ່າຊັ້ນ, ຢ້ານມັນເປື້ອນ, ຢ້ານຂີ້ຝຸ່ນມາຖືກ. ມີທັງຜູ້ຍິງທັງຜູ້ຊາຍເດ້ ອັນນັກບວດຊີເປືອຍນີ້ກໍໄດ້ ແມ່ນບໍ່ເນາະ. ເຂົາຈະມີປະເພນີອາບນ້ຳເຂົາເດ້ ຢູ່ເມືອງລືສີເກດອີ່ຫຍັງເຂົາເຈົ້າ. ອັນຊ່ວງນັ້ນມາເປັນແສນເປັນລ້ານເນຍ. ໃຫ້ສຸກິຕາຢ່າເບິ່ງ ໄປເບິ່ງເດີ. ນັກບວດເປືອຍເຂົາເຈົ້າເປັນແສນເປັນລ້ານຢູ່ອີ່ຫຼີເດ້, ຢຽບກັນຕາຍບາງປີ. ອັນມາລົງອາບນ້ຳເຂົາເຈົ້າ ເປັນປະເພນີທີ່ລ້າງບາບລ້າງເວນອີ່ຫຍັງເຂົາເຈົ້ານັ້ນແຫຼະ, ຄວາມເຂົ້າໃຈຂອງເຂົາເຈົ້າ. ເຂົາບໍ່ໄດ້ມີຄວາມລະອາຍ. ເຂົາກໍເລີຍບອກວ່າ ພວກຂ້ອຍປົກປິດສ່ວນທາງໜ້ານີ້ນະ ບໍ່ໄດ້ຍ້ອນລະອາຍ, ແຕ່ວ່າຍ້ອນມັນຢ້ານຂີ້ຝຸ່ນເປັນຕົ້ນມາຖືກ. ທີ່ຄົນທັງຫຼາຍໄດ້ຟັງໄປນັ້ນແລ້ວກໍກັບໄປ. ພໍກັບໄປຮອດວັດກໍເຂົ້າໄປເຝົ້າພະພຸດທະເຈົ້າ, ເວົ້າເລື່ອງລາວທັງໝົດໃຫ້ພະພຸດທະເຈົ້າຟັງວ່າ ຂ້າແຕ່ພະອົງຜູ້ຈະເລີນ, ພວກເຂົານັ້ນອອກໄປນະ ໄດ້ມີການສົນທະນາປາໄສກັບພວກນິໂຄນ. ກໍເລີຍບອກວ່າ ພວກນິໂຄນ ພວກທີ່ແກ້ເບິດເລີຍ ບໍ່ປົກປິດເລີຍນະ ບໍ່ດີເທົ່າພວກນິໂຄນທີ່ປົກປິດສ່ວນໜ້າ. ແຕ່ພວກເຂົາກໍບອກວ່າ ພວກເຂົາບໍ່ໄດ້ປົກປິດເພາະຄວາມລະອາຍ, ແຕ່ປົກປິດເພາະຢ້ານຂີ້ຝຸ່ນເປັນຕົ້ນມາຖືກ. ພະສຳມາສຳພຸດທະເຈົ້າກໍເລີຍຕັດວ່າ ພິກຂຸທັງຫຼາຍເອີຍ, ທຳມະດາບຸກຄົນນີ້ນະ ລະອາຍໃນສິ່ງທີ່ບໍ່ຄວນລະອາຍ, ບໍ່ລະອາຍໃນສິ່ງທີ່ຄວນລະອາຍນີ້ນະ, ຄົນເຫຼົ່ານີ້ຍ່ອມເຂົ້າເຖິງນະລົກ. ກໍເລີຍຕັດຄາຖາວ່າ ອະຣັດຊິຕາເຍ ຣັດຊັນຕິ ຣັດຊິຕາເຍນະຣັດຊະເຣ ມິດສາທິດຖິສະມາທານາ ສັດຕາ ກັດສັນຕິທຸຄະຕິງ ອະພະເຍພະຍະທັດສິໂນ ພະເຍຈະອະພະຍະທັດສິໂນ ມິດສາທິດຖິສະມາທານາ ສັດຕາ ກັດສັນຕິທຸຄະຕິງ. ຄາຖາແລກແປວ່າ ບຸກຄົນນີ້ນະ ບໍ່ລະອາຍໃນສິ່ງທີ່ຄວນລະອາຍ, ລະອາຍໃນສິ່ງທີ່ບໍ່ຄວນລະອາຍ, ເຂົາທັງຫຼາຍເຫຼົ່ານັ້ນ, ສັດທັງຫຼາຍເຫຼົ່ານັ້ນ ຍ້ອນສະມາທານເຊິ່ງຄວາມເຫັນຜິດ ມິດສາທິດຖິນັ້ນ ຍ່ອມເຂົ້າເຖິງນະລົກ ວ່າຊັ້ນ. ທຳມະດາແລ້ວນີ້ນະ ພາຊະນະຂອງເຂົາເຈົ້າຫັ້ນນະ ເຂົາຢ້ານອັນຂີ້ຝຸ່ນເປື້ອນພາຊະນະ, ຢ້ານຂີ້ຝຸ່ນເປື້ອນອະໄວຍະວະຂອງເຂົາ. ອະໄວຍະວະເປັນສິ່ງທີ່ຄວນລະອາຍແມ່ນບໍ່? ແຕ່ເຂົາບໍ່ລະອາຍ. ພາຊະນະທີ່ມັນເປື້ອນມັນເປິ ມັນບໍ່ໜ້າລະອາຍເລີຍຊີ້ນະ ແຕ່ເຂົາກັບລະອາຍມັນ. ການຖືພາຊະນະໄປເລາະຂໍທານເຂົາເຈົ້າກິນນີ້ ບໍ່ແມ່ນສິ່ງທີ່ໜ້າລະອາຍ ເພິ່ນວ່າ ແຕ່ການເປືອຍໄປນີ້ເປັນສິ່ງທີ່ໜ້າລະອາຍ ແຕ່ເຂົາກັບເຫັນວ່າການເປືອຍນີ້ບໍ່ແມ່ນສິ່ງທີ່ໜ້າລະອາຍ. ພວກເຮົາຄືກັນເດ້ເນາະ. ການປະພຶດສິນປະຕິບັດທຳບໍ່ແມ່ນເລື່ອງທີ່ໜ້າລະອາຍເລີຍ. ຄູບາອາຈານຄືກັນ ການຖືບາດໄປຂໍທານເຂົາກິນນີ້ນະ ມັນບໍ່ແມ່ນເລື່ອງທີ່ໜ້າລະອາຍ. ແຕ່ລະມື້ແຕ່ລະເວັນ ພວກເຮົາກໍລຸກຂຶ້ນແຕ່ເຊົ້າ ໄຫວ້ພະສວດມົນ ຈະເລີນຈິດຕະພາວະນາຕາມສົມຄວນ ຍ່າງອອກໄປບິນທະບາດ ໄປຂໍທານນັ້ນແຫຼະ ເວົ້າງ່າຍໆກັນແລ້ວກັນ ໄປຂໍທານເຂົາເຈົ້າກິນ. ເຂົາເຈົ້າມີສັດທາ ເຂົາກະເອົາອາຫານບາງຄາວໃສ່ບາດໃຫ້, ເຂົາບໍ່ມີສັດທາ ເຂົາກະບໍ່ໃສ່. ບາງຄົນດ່ານຳກົ້ນພ້ອມ, ບາງຄົນລັດບໍ່ໃຫ້ຜ່ານເຮືອນເຂົາເຈົ້າກໍມີ, ກໍເປັນທຳມະດາແບບນີ້ເນາະ. ອາດຕະມາເຄີຍເຈີໄດ້ຢູ່ອິນເດຍ ເຂົາດ່າເອົາ ໄປບິນທະບາດແລ້ວເຂົາດ່າ. ດ່າກໍບໍ່ເຈັບແລ້ວ ບໍ່ຮູ້ເລື່ອງນຳ ດ່າເປັນພາສາແຂກ ກໍບໍ່ໄດ້ເຈັບໃຈອີ່ຫຍັງນະ. ອັນຜູ້ໄປນຳຕິເນາະ ຢູ່ຂ້າງຫຼັງເນາະ ໄປເຖີດພັນເຕ ໄປ ໄປ ເພິ່ນວ່າ ເຂົາດ່າລາວແລ້ວ ເພິ່ນວ່າ. ໂອ້ຍ ດ່າກໍຢ່າເຂົາເດ້ ຂ້ອຍບໍ່ຮູ້ເລື່ອງນຳ ກໍເລີຍວ່າ ໄປຢືນຢູ່ອັນໜ້າຮ້ານເຂົາເຈົ້າຫັ້ນນະ. ເຂົາເຈົ້າກໍດ່າ ເອີ ຂໍທານ ຕົວເອງນີ້ຂໍທານ ໄປຢ້ານຄົນດ່າ ຢ້ານຄົນວ່າ ມັນບໍ່ແມ່ນສິ່ງທີ່ຄວນຢ້ານ ບໍ່ແມ່ນສິ່ງທີ່ຄວນລະອາຍ ແມ່ນບໍ່ ພີ່ນ້ອງ? ເຂົາບໍ່ມີສັດທາເຂົາກໍດ່າ ເຂົາກໍວ່າເອົາ ເຂົາມີສັດທາເຂົາກໍໃຫ້. ບາງບ່ອນກໍໄປເດ້ ພວກເຂົາເຈົ້າໄປ ເຂົາລະເອົາຮົ້ວລັດໄວ້ພຸ້ນ ເຂົາບໍ່ໃຫ້ຂ້າມດິນເຂົາ ຢ້ານພະກາຍ ຢ້ານເປັນອັບປະມົງຄົນ ວ່າຊັ້ນ ຢ້ານບໍ່ເປັນມົງຄົນ ຢ້ານເປັນອັບປະມົງຄົນ ກໍເລີຍລັດໄວ້ຊະ ບໍ່ໃຫ້ຂ້າມເຮືອນຂ້ອຍ ໄປບິນທະບາດ. ເຫັນບໍ່ ສະໄໝພຸດທະການເນາະ ເອົາໜາມເພິ່ນເອົາໄປລັດໄວ້ ເຮັດຮົ້ວລັດບໍ່ພໍ ເອົາໜາມໄປໂຮຍໃຫ້ພ້ອມ ບໍ່ໃຫ້ພະພຸດທະເຈົ້າໄປຮັບກິດນິມົນ. ສຸດທ້າຍຖືກໄຟນະລົກສູບຊ້ຳ ຕາຍຕົກນະລົກ. ອັນນີ້ຄືກັນແຫຼະເນາະ ຄູບາອາຈານໄປບິນທະບາດນີ້ ບໍ່ແມ່ນເລື່ອງທີ່ໜ້າລະອາຍ ເຖິງຈະຂໍທານກໍຕາມ ແຕ່ເປັນການຂໍທານແບບພະອະລິຍະເຈົ້າ ບໍ່ໄດ້ອອກໄປເອີ່ຍປາກຂໍຜູ້ໃດ. ຍ່າງໄປຮອດເຮືອນຫຼັງໃດກໍຢຸດຢືນຢູ່ໃຫ້ເຂົາເຫັນ. ເຂົາມີສັດທາເຂົາກໍໃສ່ບາດ, ບໍ່ມີສັດທາແລ້ວກໍແລ້ວ, ບໍ່ມີສັດທາໃສ່ກໍໄປຫຼັງໃໝ່. ຊຸມື້ນີ້ແຮ່ງບໍ່ໄດ້ຢືນຊ້ຳຕິ ຊຸມື້ນີ້ເນາະ, ຍ່າງໄກລວຍໆ ແມ່ນບໍ່? ພະຫັ້ນນະ. ແຕ່ວ່າຂໍ້ວັດປະຕິບັດຂອງພະນີ້ຕ້ອງໄປຢືນເດ້, ອອກໄປແລ້ວຕ້ອງຢືນ, ຄັນບໍ່ຢືນບໍ່ໄດ້ເປັນອາບັດເດ້. ທຳມະດາແລ້ວນະ. ແຕ່ປັດຈຸບັນເຮົາເຂົ້າໃຈກັນແລ້ວວ່າ ຄັນໄປແລ້ວ ເຂົາຊິໃສ່ ເຂົາຈະຕຽມເຄື່ອງຕຽມຂອງອອກມາລັດເອງແມ່ນບໍ່? ຄັນໄປຢືນຢູ່ເຂົາກໍບໍ່ໃສ່ຄືເກົ່າ ມືເຂົາບໍ່ທັນຫັ້ນນະ. ຄູບາອາຈານກໍເລີຍບໍ່ຄ່ອຍຢືນກັນ. ທຳມະດາຕ້ອງຢືນ ໄປຢືນຢູ່ບຶດໜຶ່ງ. ແຕ່ກ່ອນອາດຕະມາມາໃໝ່ໆນີ້ ມີເຮືອນສາມສີ່ຫຼັງຢູ່ແຖວນີ້ ໄປບິນທະບາດ ພະເພິ່ນບອກວ່າໄປ ເຂົາກໍບໍ່ໃສ່ວ່າຊັ້ນ. ກໍເລີຍຖາມວ່າ ພວກເຈົ້າກໍຢືນຢູ່ຫວາ? ບໍ່ ບໍ່ໄດ້ຢືນ ໄປກໍຍ່າງກາຍ. ກໍແມ່ນແລ້ວ ບໍ່ຢືນນະ ເບິ່ງຂ້ອຍຊິໄປ. ອາດຕະມາໄປເດ້ ໄປແລ້ວກໍຢືນ. ບາງບ່ອນເປັນເຮືອນລາວສູງ ເຂົາເຈົ້າບໍ່ໃສ່ ເຂົາເຈົ້າບໍ່ໄດ້ຖືພຸດນະ ເຂົາເຈົ້າຖືຜີ. ບໍ່ຄືພວກຢູ່ຊິນເດ້ ຢູ່ຊິນນີ້ເປັນລາວສູງ ແຕ່ວ່າຖືພຸດໄດ້. ແຕ່ອັນນີ້ເຂົາບໍ່ຖືພຸດເນາະ ເຂົາກໍຫັນກົ້ນເສີຍໆ ເຂົາກໍໄດ້. ໄອອະແຮມອະແຮມ ຢາກໃຫ້ເຮົາໜີນະ ແຕ່ບໍ່ຫ້າມຢືນດົນເດ້. ໄປຢືນໜ້ອຍໜຶ່ງ ຢືນດົນບໍ່ໄດ້ເດ້ພະນີ້ ຢືນດົນຫຼາຍກໍບໍ່ໄດ້ ຢືນແລ້ວໄປໄວໂພດກໍບໍ່ໄດ້ ຢືນພໍປະມານ ພໍໃຫ້ເຂົາຮູ້ ເຂົາກໍເບິ່ງອາການຂອງເຂົາ ວ່າເຂົາໄດ້ຕຽມພາຊະນະຕຽມຫຍັງເພື່ອຈະໃສ່ບາດບໍ່. ຄັນເຂົາບໍ່ໄດ້ຕຽມແລ້ວກໍໄປ ຕ້ອງເຮັດແບບນັ້ນ. ອາດຕະມາໄປຢືນເປັນເດືອນບໍ່ໄດ້ວ່າຈັ່ງໃສ່ ສາຍທາງນີ້ ທາງພໍ່ຄູວາລິນໄປ ແຕ່ກ່ອນນີ້ໄປຢືນເປັນເດືອນພຸ້ນນະ ເຂົາຍັງໃສ່. ເອີ ມື້ນັ້ນເອົາໄກ່ມາໃສ່ເປັນໂຕພຸ້ນ ໄປອອກນັ້ນ ຈັບໄກ່ມາເປັນໂຕ ຍັງຄຶດຢູ່ ປະ ບໍ່ແມ່ນເຂົາຕັ້ງຂ້າຕົ້ມມາໃສ່ບາດບໍ່ນີ້. ຢູ່ເຮືອນຫຼັງນີ້ ນັບຈາກນີ້ໄປປະມານຫຼັງທີຫ້ານີ້ແຫຼະ ຫຼັງທີສີ່ທີຫ້ານີ້ແຫຼະ ເປັນຫຼັງສຸດທ້າຍຂວາມືອອກໄປຕອນ. ໄປຫຼັງສຸດທ້າຍ ຂວາມືອອກໄປ ກໍໄປຢືນ ເຂົາມານິມົນໄປເຮືອນເຂົາເທື່ອໜຶ່ງຕອນນັ້ນນະ ແຕ່ຄວາມຈິງແລ້ວເຂົາບໍ່ໄດ້ຖືພຸດ ເຂົາຖືຜີ. ແຕ່ວ່າເຂົານິມົນໄປຢາກເຮັດບຸນອຸທິດໃຫ້ລູກເຂົາ ຍ້ອນໄປຢືນຢູ່ຫັ້ນ ຢືນແຕ່ລະຫຼັງ ແຕ່ລະຫຼັງ. ພາຍຫຼັງມານີ້ນະ ຄູບາອາຈານໄປແລ້ວບໍ່ຢືນ ບໍ່ຢືນ ເຂົາກໍ ບາງມື້ເຂົາຖ້າ ເຮົາກໍໄປບໍ່ປົກກະຕິໄດ້ຫັ້ນນະ. ບາງມື້ເຂົາລະໄປຖ້າ ເຮົາລະບໍ່ໄປ. ບາງມື້ເຮົາໄປ ເຂົາລະບໍ່ ຄິດວ່າເຮົາບໍ່ມາ ເຂົາລະບໍ່ໄດ້ເຮັດ. ດົນໄປດົນໄປ ເຂົາກໍບໍ່ໃສ່ຊ້ຳ. ແລ້ວເຂົາມາວັດນີ້ແຫຼະ ເຂົາແຕ່ງພາເຂົ້າມາວັດ ກໍຊິແມ່ນຢາກເຮັດບຸນອຸທິດຫັ້ນນະ. ພວກແມ່ອອກນີ້ຕິ ໄປເວົ້າບໍ່ຖືກ ເວົ້າບໍ່ເປັນ ເບິ່ງຊົງຫັ້ນນະ. ບໍ່ໄດ້ ເຮັດພາມາເພິ່ນບໍ່ສັນໄດ໋ ເພິ່ນວ່າ. ຕ້ອງເອົາຂຶ້ນໂຕະເດ້ ເພິ່ນຈັ່ງສັນເດ້ ເພິ່ນວ່າ ວ່າໄປຊັ້ນນະ. ເຂົາຕັ້ງໃຈເຮັດມາບັກຄັກເນາະ. ນີ້ແຫຼະໃຈເຂົາຊິອາຍ. ເຂົາກໍບໍ່ມາເລີຍ ຫຼາຍປີແລ້ວເຂົາບໍ່ມາວັດ. ຍ້ອນພວກເຮົາເວົ້ານີ້ແຫຼະ ພວກເຮົາເວົ້າບໍ່ເປັນ ບໍ່ຮູ້ຈັກອຸບາຍໃນການເວົ້າຫັ້ນນະ. ເອົາມາໄວ້ເທິງນີ້ແລ້ວເພິ່ນໄດ້ຕັກນຳກັນບໍ? ຄັນເຂົາວ່າ ໂອ້ຍ ຂ້ອຍຢາກເຮັດພາ ບໍ່ເປັນຫຍັງ ເຈົ້າກໍເອົາໄປ ກໍເອົາໄປຖວາຍເພິ່ນໂລດ ໃຫ້ເຂົາໄດ້ບຸນຫັ້ນນະ. ເຮັດໃດໃຫ້ເຂົາໄດ້ບຸນ? ອັນນີ້ພວກເຮົາລະໄປເວົ້າວ່າຕ້ອງແບບນີ້ ຕ້ອງແບບນັ້ນແຫຼະ ລະວັງເດີ ພວກແມ່ຕູ້ນີ້ ໂດຍສະເພາະແມ່ຕູ້ຫົວໜ້າທີມໄດ້ຈັກໜ້ອຍນີ້ນະ. ລະວັງ ລະວັງ ເວລາຄຳເວົ້າຄຳວ່າເນາະ. ເຂົາກຳລັງມີສັດທາຢູ່ ເຂົາກໍຢາກຖວາຍອາຫານຫວານຄາວອຸທິດໃຫ້ພໍ່ໃຫ້ແມ່ເຂົາຕາມຄວາມເຊື່ອຂອງເຂົາຢູ່ ເຮົາລະໄປຕັດບົດເຂົາເຈົ້າເລີຍເນາະ. ມັນກໍເຮັດໃຫ້ເຂົາໃຈເສຍ. ອາຈານຄູບາເລີຍ ອາຈານກໍເລີຍໄປແລ້ວຢືນ ຢ່າອາຍມັນ. ບາງຄົນອາຍຊິໄປຢືນເຮັດຫຍັງກໍອາຍເຂົາ ຊິອາຍຫຍັງບິນທະບາດນະ. ຂໍທານ ເຈົ້າຮູ້ໂຕບໍ່ເອງບໍ່ວ່າຂໍທານນີ້ ແຕ່ເປັນຂໍທານແບບພະອະລິຍະເຈົ້າຊື່ໆ ໂດຍບໍ່ຕ້ອງອອກປາກໄປຂໍໄປເນາະ. ບາງທີລືມເດ້ຄູບາອາຈານ ລືມວ່າຕົວເອງນີ້ເປັນລູກຂໍທານ. ພະພຸດທະເຈົ້າກໍຂໍທານ. ເຫັນບໍ່ ສະໄໝທີ່ແລກໆ ພຸດທະການນີ້ ພະພຸດທະເຈົ້າອອກໄປບິນທະບາດຢູ່ເມືອງກະບິນລະພັດ. ຕອນນັ້ນເຂົ້າໄປໂພດພໍ່ເພິ່ນ. ພໍ່ເພິ່ນກໍບໍ່ໄດ້ນິມົນໄວ້ຫັ້ນນະ ວ່ານິມົນໄປສັນເດີ ບໍ່ໄດ້ນິມົນ. ຄິດວ່າລູກຕົວເອງກໍຊິກິນເຂົ້າຢູ່ເຮືອນຕົວເອງນີ້ແຫຼະ ປະມານນັ້ນນະ. ພະພຸດທະເຈົ້າຮຸ່ງເຊົ້າມາກໍອອກໄປບິນທະບາດ ກໍຍ່າງໄປບິນທະບາດ. ພະນາງພິມພາຍະໂສທາລາ ອະດີດມະເຫສີຂອງພະພຸດທະເຈົ້າເນາະ ເຫັນພຸດທະເຈົ້າໄປເລາະຂໍອາຫານເຂົາ ກໍເລີຍໄປຟ້ອງພໍ່ເພິ່ນ ຟ້ອງພໍ່ປູ່ເພິ່ນ. ພະເຈົ້າສຸດໂທດທະນະກໍອາຍເຫຼືອເກີນວ່າ ເປັນຫຍັງລູກນີ້ຄືໄປຂໍທານເຂົາກິນ? ເຮືອນເຈົ້າບໍ່ມີບໍ? ອາຫານຫວານຄາວເຈົ້າບໍ່ມີບໍ? ກໍຟ້າວໄປແລ້ວ. ພໍໄປຮອດກໍດຶງແຂນທົກໂລດ. ເຈົ້າຄືເຮັດແບບນີ້? ເຈົ້າຄືມາຂໍທານເຂົາ? ເຈົ້າເຮັດໃຫ້ພໍ່ນີ້ເສື່ອມເສຍວົງຕະກູນເດ້ນີ້ ເຮັດໃຫ້ວົງຕະກູນເຮົານີ້ເສຍຫາຍ ໄດ້ມາຂໍທານເຂົາກິນນີ້ນະ ວ່າຊັ້ນ. ພະພຸດທະເຈົ້າກໍເລີຍບອກວ່າ ມະຫາບໍພິດ ນີ້ເປັນວົງຕະກູນຂອງອາດຕະມາ. ບໍ່ມີ ແຕ່ວົງຕະກູນເຈົ້າບໍ່ເຄີຍເຮັດແບບນີ້. ອັນນັ້ນເປັນວົງຕະກູນຂອງໂຍມ ເປັນວົງຕະກູນຂອງມະຫາບໍພິດ, ແຕ່ວົງຕະກູນຂອງອາດຕະມາຄືອະລິຍະວົງ. ວົງຂອງພະພຸດທະເຈົ້າທັງຫຼາຍ, ວົງຂອງພະອະລິຍະເຈົ້າຕ້ອງຖືບາດອອກພິກຂາຈານ ຂໍເຂົ້າຂໍກິນ. ເຫັນບໍ່? ພະພຸດທະເຈົ້າກໍເລີຍເປັນຂໍທານຄືກັນ. ດຽວນີ້ພວກເຮົາບວດເຂົ້າມາແລ້ວ ໂອ້ຍ ເຂົາແຕ່ງຕັ້ງໃຫ້ເປັນເຈົ້າອາວາດແດ່ ມີພາວເວີຂະໜາດເລີຍ. ເຂົາແຕ່ງໃຫ້ເປັນເຈົ້າຄະນະຕຳບົນອຳເພີ ຄັນທາງໄທກໍໄດ້ເນາະ, ເຈົ້າຄະນະຈັງຫວັດແດ່ ປາດໂທ້ ປານຕື່ມຕີໃສ່ຂີ້ແຮ່. ລາວເຮົາກໍ ອພສ ເຂດ ອພສ ເມືອງ ອພສ ແຂວງໄປຊີ້ນະເນາະ. ໄດ້ເປັນເຈົ້າເປັນໃຫຍ່ໜ້ອຍໜຶ່ງ ຕາຍ ລືມເລີຍວ່າຕົວເອງຂໍທານ. ບວດມານີ້ ບວດອອກຈາກເຮືອນແລ້ວ ສະຫຼະເຮືອນຊານແລ້ວ ມາຂໍທານເຂົາກິນໄດ້ນີ້ ສະແດງພາວເວີເອົາແທ້ເອົາວ່າແລ້ວ ປານເຈົ້າຊາຍ. ສະແດງພາວເວີເອົາປານເຈົ້າຊາຍພຸ້ນນະ ໃຊ້ຊີວິດນີ້ ປານເຈົ້າຊາຍເລີຍ. ອາຫານບໍ່ດີໜ້ອຍໜຶ່ງບໍ່ຢາກສັນ, ຜ້າຂີ້ຮ້າຍໜ້ອຍໜຶ່ງບໍ່ຢາກໃສ່, ຜູ້ໃດ ກຸຕິເກົ່າໆໜ້ອຍໜຶ່ງບໍ່ຢາກຢູ່, ຂອງບໍ່ຖືກໃຈໜ້ອຍໜຶ່ງບໍ່ຢາກເອົາ. ໂອ້ຍ ອັນນີ້ມັນອັດທະຍາໄສເຈົ້າຊາຍ, ອັນນີ້ບໍ່ແມ່ນອັດທະຍາໄສລູກຂໍທານເນາະ. ຄັນຊັ້ນຄູບາອາຈານທຸກອົງກໍຕ້ອງຈື່ເດີວ່າເຮົານີ້ເປັນແຄ່ລູກຂໍທານເດ້. ເຮົາຢ່າລະອາຍໃນການຈະບິນທະບາດ ຈະຂໍເຂົ້າກິນ. ໄອ້ສິ່ງທີ່ຄວນລະອາຍກໍຄືການໄປອອກປາກຂໍແມ່ອອກຫັ້ນ. ອັນບິນທະບາດນີ້ບໍ່ໜ້າລະອາຍເລີຍ. ໄປອອກປາກຂໍນີ້ ພະພຸດທະເຈົ້າຕຳໜິທີ່ສຸດເດ້ແມ່ອອກ. ພະສົງອົງຄະເຈົ້າບໍ່ສາມາດທີ່ຈະໄປຂໍຍາດໂຍມເຂົາເຈົ້າໄດ້ ເວັ້ນໄວ້ແຕ່ເຂົາປະວາລະນາບອກເອົາໄວ້ວ່າໃຫ້ຂໍໄດ້ ຫຼື ຍາດສາຍໂລຫິດເທົ່ານັ້ນ. ການໄປອອກປາກຂໍເຂົານີ້ໜ້າລະອາຍທີ່ສຸດເລີຍເນາະ. ດຽວນີ້ເຂົາບໍ່ໃຊ້ປາກຂໍແລ້ວຕິເນາະ ແມ່ອອກແນງ ເຂົາເອົາ QR code ລົງໃນເຟສບຸກເນາະ ເຂົາກໍເລີຍບໍ່ຕ້ອງອອກປາກຂໍແລ້ວນະ ເຂົາວ່າອັນດຽວກັນ ເປັນວິນຍັດ ເປັນວິນຍັດ. ສະນັ້ນຄູບາອາຈານກໍໃຫ້ອອກບິນທະບາດ ພາກັນບິນທະບາດຂໍກິນ ມັນຈັ່ງໄດ້ເຕືອນຕົວເອງຢູ່ສະເໝີວ່າ ເອີ ເຈົ້າເປັນແຄ່ຂໍທານເດ້ ເຈົ້າຈະມາຖືເນື້ອຖືໂຕຢູ່ນີ້ ເຈົ້າຈະມາໂລບມາກໂລພາຢູ່ນີ້ ເຈົ້າຈະມາມັກໂກດເຄືອງພະຍາບາດມາດຮ້າຍຢູ່ນີ້ ບໍ່ເໝາະບໍ່ສົມບໍ່ຄວນເດ້. ເຈົ້າຈະມາຂີ້ຮ້າຍ ເຈົ້າຈະມາຂີ້ຄ້ານຢູ່ນີ້ນະ ມັນບໍ່ເໝາະບໍ່ສົມບໍ່ຄວນສຳລັບເຈົ້າ. ເຈົ້າຈະບໍ່ສຶກສາ ບໍ່ຮ່ຳຮຽນໃຫ້ມີຄວາມຮູ້ເຂົ້າໃຈໃນສາສະໜາເລີຍ ມັນບໍ່ແມ່ນໄດ໋ນີ້. ເຈົ້າອອກມາຈາກເຮືອນຊານບ້ານຊ່ອງແລ້ວເດ້ ສະມະນະສັນຍາມັນຈະມາ ມັນຈະໄດ້ເຕືອນຕົວເອງຢູ່ຕະຫຼອດ. ສະນັ້ນພວກເຮົາກໍເລີຍຕ້ອງເຮັດເປັນຂໍ້ວັດ ເປັນກິດຈະວັດ ຈະໄດ້ເຕືອນຕົວເອງຢູ່ເປັນປະຈຳເນາະ. ຍາດໂຍມຄືກັນເດ້ ມາປະພຶດສິນປະຕິບັດທຳ ມັນບໍ່ແມ່ນເລື່ອງທີ່ໜ້າອາຍ. ມາບໍລິໂພກອາຫານຄາບດຽວ ບໍ່ແມ່ນເລື່ອງທີ່ໜ້າອາຍ. ການບໍ່ແຕ່ງໜ້າ ບໍ່ໄດ້ຈັດຊົງຜົມອີ່ຫຍັງຕ່າງໆນີ້ ມັນບໍ່ແມ່ນເລື່ອງທີ່ໜ້າອາຍ. ການໄປເຮັດຄວາມຊົ່ວນະ ເປັນເລື່ອງທີ່ໜ້າອາຍ. ການໄປຂ້າສັດ, ລັກຊັບ, ປະພຶດຜິດໃນກາມ, ການໄປເວົ້າຕົວະນັ້ນ, ການໄປເວົ້າສໍ່ສຽດຍຸຍົງໃຫ້ເຂົາແຕກກັນ, ການເວົ້າເລື່ອງລາວຫຍາບຄາຍ, ເລື່ອງລາວເພີ້ເຈີ້ເຫຼວໄຫຼ, ນີ້ເປັນສິ່ງທີ່ໜ້າອາຍເດ້. ການໄປດື່ມນ້ຳເມົາ, ເມົາຢູ່ ເປັນເລື່ອງທີ່ໜ້າອາຍເລື່ອງພວກນີ້ເນາະ. ຄັນຫາກເຮົາເຫັນວ່າສິ່ງທີ່ໜ້າອາຍວ່າບໍ່ແມ່ນ ບໍ່ເປັນຕາອາຍອີ່ຫຍັງ, ເຮົາເຮັດກັນໄດ້ຕະຫຼອດແມ່ນບໍ່? ຄິດຊົ່ວນີ້ຄິດໄດ້ຕະຫຼອດບໍ່? ຄິດໄດ້ຕະຫຼອດ, ເວົ້າຊົ່ວເວົ້າໄດ້ຕະຫຼອດ, ເຮັດຊົ່ວເຮັດໄດ້ຕະຫຼອດແມ່ນບໍ່? ທັງໆທີ່ມັນເປັນສິ່ງທີ່ຄວນລະອາຍ, ແຕ່ເຮົາບໍ່ລະອາຍມັນ. ແຕ່ຄຸນງາມຄວາມດີ ຄືການໄປວັດໄປວາ, ການໃຫ້ທານ, ການສະມາທານສິນ, ຟັງທຳ, ປະຕິບັດທຳນີ້ ມັນບໍ່ແມ່ນສິ່ງທີ່ໜ້າລະອາຍ, ເຮົາກັບໄປຄິດວ່າມັນເປັນສິ່ງທີ່ໜ້າລະອາຍ. ອັນນີ້ເອີ້ນວ່າມິດສາທິດຖິໄດ໋. ພະພຸດທະເຈົ້າໄດ້ບອກວ່າ ມິດສາທິດຖິສະມາທານາ ສັດຕາ ຄັດສັນຕິ ທຸກຄະຕິງ. ເຂົາຍຶດຖືຄວາມເຫັນຜິດຂອງເຂົານີ້ນະ, ເຂົາຍ່ອມເຂົ້າເຖິງທຸກຄະຕິ. ທຸກຄະຕິແປວ່າຫຍັງ? ທຸກຄະຕິແປວ່າທີ່ໄປທີ່ບໍ່ດີ. ແມ່ນຫຍັງລະທີ່ໄປທີ່ບໍ່ດີ? ນະລົກ, ກຳເນີດເດຍລະສານ, ເຜດ, ອະສຸລະກາຍ. ນີ້ເອີ້ນວ່າທຸກຄະຕິ. ສົນໃຈບໍ່ແຕງລິນ? ສົນໃຈໄປເປັນສັດນະລົກບໍ່? ບໍ່. ຄັນນັ້ນຢ່າລະອາຍເດີ. ຢ່າລະອາຍຟັງທຳ, ຢ່າລະອາຍປະຕິບັດທຳ, ຢ່າລະອາຍການໄຫວ້ພະສວດມົນ, ຢ່າລະອາຍ. ຢ່າລະອາຍ ຕ້ອງຮັກສາສິນ, ຕ້ອງໂກນຜົມ. ບາງຄົນ ໂອ້ຍ ໂກນຜົມລະອາຍໝູ່. ຊິໄປອາຍອີ່ຫຍັງກ່ອນນີ້ນະ? ເຂົາເຮັດຄວາມຊົ່ວພຸ້ນນະ ມັນຕ້ອງລະອາຍແມ່ນບໍ່? ອັນນີ້ຢ້ານຫຼາຍ ຜົມຫງອກບໍ່ຫງອກ ແມ່ອອກສີເນາະ, ຫງອກແລ້ວບໍ່ພໍ ກູດບໍ່ກູດ ແຕກປາຍຕ່າງຫາກ, ດີແຕ່ເຮົາບໍ່ຂຶ້ນ. ປານນັ້ນຍັງຫວງແຫນເອົາແທ້ວ່າ. ຫວງແຫນບໍ່ແມ່ອອກແນງ? ໂອ້ຍ ຄັນບໍ່ຫວງແຫນກໍແທ້ແລ້ວແຫຼະ, ມັນເປັນພາລະຕ້ອງສະປານນັ້ນແມ່ນບໍ່? ແມ່ອອກທາງຫຼັງ ແມ່ນຫຼືບໍ່ແມ່ນ? ເອີຍ ຊິອາຍເຮັດອີ່ຫຍັງອັນແທ້ພຸ້ນເນາະ, ອາຍອັນເຮັດຄວາມຊົ່ວຫັ້ນເນາະ. ຄິດກໍຄິດແຕ່ອິດສາໝູ່, ຂີ້ຖີ່ໃຫ້ໝູ່, ໂລບຢາກໄດ້ຂອງໝູ່, ໂກດເຄືອງໝູ່ຢູ່ນີ້, ແຂ່ງໄດ້ແຂ່ງດີຢູ່ນີ້ນະ, ມີມານຍາສາໄຖຕໍ່ໝູ່ຢູ່. ອັນນີ້ມັນຄວນລະອາຍກັນນະ, ນີ້ຄວນລະອາຍໂຕນີ້ເນາະ. ພະພຸດທະເຈົ້າເຕືອນແລ້ວເດ້. ລະອາຍໃນສິ່ງທີ່ບໍ່ຄວນລະອາຍ, ບໍ່ລະອາຍໃນສິ່ງທີ່ຄວນລະອາຍ ຈະເຂົ້າເຖິງນະລົກເດີ. ຕ້ອງລະອາຍຊົ່ວກົວບາບຈັ່ງຖືກແມ່ນບໍ່? ຫິລິໂອດຕັບປະ ມັນຕ້ອງເກີດຂຶ້ນເຖິງຈະຖືກ ລະອາຍຕໍ່ຄວາມຊົ່ວ. ພະຜູ້ມີພະພາກເຈົ້າຕັດຕໍ່ໄປວ່າ ອະພະເຍ ພະຍະທັດສິໂນ, ພະເຍ ຈະ ອະພະຍະທັດສິໂນ ມິດສາທິດຖິສະມາທານາ ສັດຕາ ຄັດສັນຕິ ທຸກຄະຕິງ. ບຸກຄົນເຫັນວ່າບໍ່ມີໄພ ບໍ່ມີໂທດໃນສິ່ງທີ່ເປັນໄພ. ບໍ່ເຫັນວ່າ ຂໍອະໄພ ເຫັນວ່າບໍ່ມີໄພໃນສິ່ງທີ່ເປັນໄພ, ເຫັນວ່າມີໄພໃນສິ່ງທີ່ບໍ່ເປັນໄພ. ເຂົາຖືເອົາເຊິ່ງມິດສາທິດຖິນັ້ນ ຍ່ອມເຂົ້າເຖິງນະລົກ. ແມ່ນຫຍັງເປັນໄພແທ້? ຄວາມອຶດຫິວເປັນໄພບໍ່? ເຮົາຄິດວ່າ ຄວາມອຶດຫິວນີ້ເປັນໄພແຫຼະ. ການຖືກດ່າຖືກວ່ານີ້ເປັນໄພບໍ່? ເຮົາຄິດວ່າເປັນໄພ. ການຖືກທຸບຖືກຕີນີ້ເປັນໄພບໍ່? ເຮົາຄິດວ່າເປັນໄພ. ການມີໂລກຮ້າຍບຽດບຽນ ເຮົາຄິດວ່າເປັນໄພແມ່ນບໍ່? ເຮົາຄິດວ່າເປັນໄພເນາະ. ແຕ່ນີ້ຍັງບໍ່ຄັນແມ່ນໄພແມ່ນບໍ່? ແມ່ນຫຍັງລະຊັກນຳເອົາສິ່ງເຫຼົ່ານີ້ມາໃຫ້ເຮົານີ້? ກິເລດໃນໃຈຂອງເຮົານີ້ ລາຄະ ຄວາມກຳໜັດຍິນດີພໍໃຈໃນໃຈຂອງເຮົານີ້ແຫຼະ ມັນຊັກນຳໂທດທັງຫຼາຍນີ້ມາ. ໂທສະ ໂມຫະ ຄວາມອິດສາລິດສະຍາເປັນຕົ້ນໃນໃຈຂອງພວກເຮົານີ້ ມັນຊັກນຳໄພທັງຫຼາຍເຫຼົ່ານັ້ນໃຫ້ມັນເຂົ້າມາຫາເຮົາ. ເຮົາເຫັນສິ່ງທີ່ບໍ່ເປັນໄພວ່າເປັນໄພ, ອັນໃດເປັນໄພກັບເຫັນວ່າບໍ່ເປັນໄພ. ຢ້ານທີ່ຈະເຮັດກຸສົນຄຸນງາມຄວາມດີ, ໄປໃຫ້ທານກໍຢ້ານແຕ່ເສຍເຂົ້າເສຍຂອງ, ໄປຮັກສາສິນກໍຢ້ານແຕ່ບໍ່ໄດ້ກິນເຂົ້າແລງ, ໄປປະຕິບັດທຳກໍຢ້ານແຕ່ເພິ່ນພານັ່ງສະມາທິດົນ, ຢ້ານເພິ່ນພາຍ່າງຈົງກົມດົນ, ຢ້ານເພິ່ນເທດດົນ. ຊິໄປຢ້ານເຮັດຫຍັງພວກນີ້ເນາະ? ມັນບໍ່ແມ່ນເລື່ອງທີ່ຄວນຢ້ານເລີຍແມ່ນບໍ່? ເຮົາກັບຢ້ານແບບນັ້ນ, ບໍ່ໄປດອກ, ຢ້ານບໍ່ໄດ້ກິນເຂົ້າແລງ, ຢ້ານເຈັບທ້ອງເຈັບໄສ້ໄປເລີຍນະ. ໄອ້ສິ່ງທີ່ຄວນຢ້ານມັນຄືກິເລດ, ກິເລດທີ່ມັນພອກພູນຢູ່ໃນໃຈນີ້ ມັນເປັນສິ່ງທີ່ຄວນຢ້ານ, ເພາະມັນເຮັດໃຫ້ເຮົາຕ້ອງເຂົ້າເຖິງນະລົກ, ເຂົ້າເຖິງກຳເນີດເດຍລະສານ, ເປດ, ອະສຸລະກາຍນັ້ນ. ເກີດມາຊາດໃດໆ ມັນຊັກນຳຄວາມທຸກມາໃຫ້ເຮົາ, ໄອ້ກິເລດນີ້ນະ, ຄວນຢ້ານມັນນີ້ນະ. ການມາປະພຶດສິນປະຕິບັດທຳກໍເພື່ອມາສັງວອນສຳລວມ ບໍ່ໃຫ້ກິເລດມັນເກີດຂຶ້ນ, ບໍ່ໃຫ້ໄພໃນພາຍໃນນີ້ມັນເກີດຂຶ້ນ. ການຖືກທຳຮ້າຍນານາປະການ ເອີ້ນວ່າໄພພາຍນອກ. ແຕ່ວ່າໄພພາຍໃນນີ້ນະ ມັນທຳຮ້າຍເຮົາຢູ່ທຸກມື້ທຸກວັນເລີຍ. ໄພພາຍນອກດົນໆເຈີເທື່ອໜຶ່ງເນາະ, ແຕ່ໄພພາຍໃນນີ້ ມັນທຳຮ້າຍເຮົາຢູ່ຕະຫຼອດເວລາເລີຍ. ເຮົາກັບບໍ່ຢ້ານມັນນະ ດຽວນີ້ ເຮົາກັບບໍ່ຢ້ານມັນ. ຈັ່ງຊັ້ນເດີ ພະພຸດທະເຈົ້າບອກຈັ່ງຊີ້ໃດ໋, ເຈົ້າເຫັນຜິດເດີ, ເຈົ້າເຫັນໄພພາຍນອກວ່າເປັນສິ່ງທີ່ໜ້າຢ້ານກົວນະ. ອັນໃດໜ້າຢ້ານກົວກວ່າໄພພາຍນອກ ເຈົ້າລະບໍ່ຢ້ານນະ. ໄປແຖຜົມບວດ ຢ້ານໝູ່ຕຳໜິຫັ້ນນະ, ໄປຮັກສາສິນແປດ ເຮັດໜ້າແຫຼ້ ຢ້ານໝູ່ຕຳໜິ ຢ້ານໝູ່ຕິຕຽນ. ຢ່າໄປຢ້ານເທົ່ານັ້ນເນາະ, ໃຫ້ຢ້ານ ກິເລດເກີດຂຶ້ນໃນໃຈຂອງຂ້ອຍນີ້ ໂອ້ຍ ມັນຊິພາຂ້ອຍໄປນະລົກ. ຄວາມໂກດເກີດຂຶ້ນໃນໃຈຂອງຂ້ອຍ ມັນຊິພາຂ້ອຍໜ້າແຫຼ້ອີກຫຼາຍລ້ານອັດຕະພາບ. ແມ່ນບໍ່? ມັນເປັນເຫດໜ້າແຫຼ້ເດີ ອັນຄວາມໂກດໃນໃຈເຮົານີ້ເດີ. ພະພຸດທະເຈົ້າເວົ້າໄປຈັ່ງຊີ້ເດ້, ພິກຂຸທັງຫຼາຍ ຂໍອະໄພ ມານົບເອີຍ, ບຸກຄົນຜູ້ໃດກໍຕາມເປັນຜູ້ມັກໂກດ, ພະຍາບາດ, ມາດຮ້າຍ, ຖືກຄົນອື່ນວ່າກ່າວແມ້ເລັກນ້ອຍກໍໂກດເຄືອງ, ຜູກໂກດ, ພະຍາບາດ, ມາດຮ້າຍ, ສະແດງອາການແຄ້ນເຄືອງໃຫ້ປາກົດ. ຫຼັງຈາກແຕກກາຍທຳລາຍແລ້ວຍ່ອມເຂົ້າເຖິງນະລົກ. ແຕ່ເມື່ອເຂົາກັບມາເປັນເຊັ່ນນີ້ ຄືກັບມາເປັນມະນຸດອີກ, ເຂົາຍ່ອມມີຜິວພັນເສົ້າໝອງ, ບໍ່ຜ່ອງໃສ, ບໍ່ງົດງາມ. ໄອ້ຄວາມໂກດນີ້ແຫຼະມັນເປັນເຫດ. ນີ້ເຈົ້າຕ້ອງຢ້ານກິເລດໃນໃຈ ຄືຄວາມໂກດຂອງເຈົ້ານີ້. ບາງຄົນເກີດມາ ໂອ້ຍ ງາມບໍ່ງາມ ບໍ່ຕ້ອງເຮັດອີ່ຫຍັງກໍງາມ. ເຫັນບໍ່ ນາງວິສາຂາ ປາກແດງອ່ອງຕ້ອງປານໝາກກະດອມສຸກ, ບໍ່ຕ້ອງທາລິບສະຕິກ, ແຂ້ວຈົນໃສ, ບໍ່ຕ້ອງໃສ່ໄກ້ຊິດ, ບໍ່ຕ້ອງໃສ່ຄອນກຣີດອີ່ຫຍັງ. ເຫັນບໍ່? ຜິວງາມໆ ບໍ່ຕ້ອງໃຊ້ດອກ ອັນພວກເຊຣົງເຊຣັມອີ່ຫຍັງຫັ້ນນະເນາະ. ໄວກໍງາມ, ອາຍຸເປັນ 100 ປີ 120 ປີ ກໍຍັງເໝືອນກັບຜູ້ສາວນ້ອຍ. ເປັນຫຍັງຄືເປັນຈັ່ງຊັ້ນ? ເອົ້າ ເຂົາບໍ່ມັກໂກດແມ່ນບໍ່? ຜົມກໍບັກງາມໆ ບໍ່ຕ້ອງໄປຫານ້ຳມັນມະກອກໃຫ້ຍາກ ຄືອັນແມ່ອອກສິມ, ແມ່ອອກສິມຍັງຍາກຫານ້ຳມັນມະກອກເນາະ. ນັ້ນເຂົາບໍ່ໂກດ. ນີ້ຕ້ອງຢ້ານໂຕນີ້, ຢ້ານໂຕນີ້ໃນໃຈເຮົາ. ແຕ່ວ່າມັນກໍໂກດດຸຢູ່ເດ້ນີ້ເນາະ, ຮ້ອນກໍໂກດ, ໜາວກໍໂກດ, ບໍ່ຖືກໃຈອັນນີ້ກໍໂກດ, ບໍ່ຖືກໃຈອັນນັ້ນກໍໂກດຢູ່. ແຕ່ວ່າຫຼັງຈາກທີ່ເຮົາມາຟັງສິນຟັງທຳແລ້ວ ມາລະລຶກເຖິງທຳຢູ່ ມັນກໍຄ່ອຍໆລົດລົງ. ເຫັນບໍ່ ຫຼາຍຄົນນະ ກັບຈາກໜ້າມືເປັນຫຼັງມືເລີຍ, ເປັນຄົນມັກໂກດເອົາແທ້ໆ. ແຕ່ເລີ່ມມາຟັງທຳ ປະພຶດສິນ ປະຕິບັດທຳ ມັນກໍຄ່ອຍໆລົດລົງ. ບາງເທື່ອກໍໂລບໂມໂທສັນ ບາງຄົນນະ ມາຟັງທຳປຶບ ອ້າວ ມັນບໍ່ແມ່ນອີ່ຫຍັງ ບໍ່ມີອີ່ຫຍັງເປັນຂອງເຮົາເລີຍຕົວະນີ້ ໂລບໄປມັນກໍຊິເອົາອີ່ຫຍັງໄປໄດ້? ມັນລົດຄວາມໂລບໄດ້ ເຫັນບໍ່? ມັກອິດສາໝູ່ ຟັງທຳແລ້ວ ປະຕິບັດທຳແລ້ວ ໂອ້ ບໍ່ດີເດ້ ອິດສາໝູ່ນີ້ ເກີດມາຊາດໃດກໍເປັນຄົນອັບປະຍົດເດ້ ທຸກກໍທຸກປັດຈຸບັນ ເວລາອິດສາໝູ່ ມັນກໍຄ່ອຍໆລົດລົງຕາມລຳດັບນະ ຍ້ອນການຝຶກເຂົ້າວັດຟັງທຳນີ້ເອງເນາະ. ອົງຄຸລິມານເປັນໂຈນຊົ່ວສ່ຳໃດແມ່ອອກເອີຍ? ບໍ່ໄດ້ເຂົ້າວັດສ່ຳໃດເນາະ ໄດ້ຟັງທຳຈາກພະພຸດທະເຈົ້າ ພະພຸດທະເຈົ້າໄປໂຜດຢູ່ປ່າພຸ້ນເລີຍ ຟັງທຳໜ້ອຍດຽວ ຖິ້ມມີດ ຖິ້ມລູກທະນູ ຂໍອອກບວດ ດູຫັ້ນ ຍ້ອນຫຍັງ? ຍ້ອນການຟັງທຳເນາະ. ຈັ່ງຊັ້ນເດີ ພວກເຮົາກະໃຫ້ລະອາຍໃນສິ່ງທີ່ຄວນລະອາຍ ຢ່າໄປລະອາຍໃນສິ່ງທີ່ບໍ່ຄວນລະອາຍ. ຢ້ານກົວໃນສິ່ງທີ່ຄວນຢ້ານກົວ ຢ່າໄປຢ້ານກົວໃນສິ່ງທີ່ບໍ່ຄວນຢ້ານກົວເນາະ. ເຮັດກຸສົນຄຸນງາມຄວາມດີ ຢ່າລະອາຍ ຢ່າຢ້ານກົວ. ໃຜຊິເວົ້າຊິຕຳໜິຕິຕຽນຈັ່ງໃດ ມັນກະເປັນກຸສົນຄືເກົ່າຫັ້ນນະ ມັນບໍ່ໄດ້ປ່ຽນແປງໄປຕາມຄຳຕິຕຽນນິນທາວ່າຮ້າຍຂອງຄົນອື່ນເນາະ. ພະພຸດທະເຈົ້າກໍສະແດງທຳແບບນີ້ໃຫ້ພິກຂຸທັງຫຼາຍຟັງ. ພະອົງສະແດງທຳຈົບລົງ ກໍເກີດປະໂຫຍດແກ່ພິກຂຸທັງຫຼາຍ. ອັນນີ້ກໍເລື່ອງລາວຫຍໍ້ໆ ນຳມາເວົ້າມາກ່າວໃຫ້ຍາດໂຍມຟັງໃນມື້ນີ້. ສະນັ້ນມື້ນີ້ພວກເຮົາສະຫຼະຄວາມລະອາຍມາແລ້ວເດີ ມາປະພຶດສິນປະຕິບັດທຳ. ໜ້າແຫຼ້ໆກໍຢ່າມັນເດີ ບໍ່ໄດ້ທາເຂົ້າແປ້ງນ້ຳແດງກໍຢ່າມັນເນາະ. ເຮົາສະຫຼະຄວາມລະອາຍນີ້ໄປ. ລະອາຍວ່າກິເລດມັນຄືເກີດຂຶ້ນໃນໃຈຂ້ອຍແທ້ ເປັນຫຍັງຂ້ອຍຄືບໍ່ກ້າອົດທານເຂົ້າແປ້ງນ້ຳແດງຈັກມື້ ບໍ່ກ້າອົດເຂົ້າແລງຈັກມື້ນີ້ນະ. ໃຫ້ລະອາຍໂຕນີ້ ໃຫ້ກິເລດໂຕນີ້ນີ້ເນາະ. ກໍຂໍໃຫ້ພວກເຮົາໄດ້ຕັ້ງອົກຕັ້ງໃຈປະພຶດປະຕິບັດ ເພື່ອນ້ອມບູຊາຄຸນຂອງພະສຳມາສຳພຸດທະເຈົ້າ ທີ່ພະອົງໄດ້ຊົງເສຍສະຫຼະຊີວິດເລືອດເນື້ອ ຊັບສົມບັດ ບຸດພັນລະຍາມາຕະຫຼອດແສນຍາວນານ ເພື່ອທີ່ຈະມາປະກາດທຳມະໃຫ້ເຮົາຟັງມື້ນີ້. ເຮົາກະໃຫ້ຕັ້ງໃຈສະມາທານປະພຶດໃນສິກຂາບົດທັງແປດຂໍ້ ສຳລັບຜູ້ທີ່ມີສັນທະ ມີຄວາມພໍໃຈໃນການທີ່ຈະຮັກສາສິນແປດ ກໍໃຫ້ຕັ້ງໃຈຮັກສາ ແລະ ກໍປະພຶດທຳບູຊາຄຸນຂອງພະອົງ. ຂໍໃຫ້ກຸສົນທີ່ເກີດຂຶ້ນໃນຄັ້ງນີ້ ຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ທ້າຍທີ່ສຸດແລ້ວກໍຂໍໃຫ້ໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ. ເກີດມາທຳໄມ? ເກີດມາເພື່ອໃຊ້ຊີວິດຄຸ້ມຄ່າ. ເກີດມາທຳໄມ? ເກີດມາເພື່ອສ້າງເມດຕາໄມຕີ. ເກີດມາທຳໄມ? ເກີດມາແລ້ວທັງທີ. ເກີດມາເພື່ອທຳຄວາມດີ ກໍ່ເກີດປະໂຫຍດລ້ຳຄຸນຄ່າ. ອະທິຖານຈິດຂໍໃຫ້ຄິດພູດທຳດີໝັ້ນ. ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ.